ܥܡܘܟܘܢ ܐܢܐ ܡܠܟܘ ܢܓܝ ܐܕܡ، ܣܕܪܐ ܚܕܥܣܪܝܐ ܝܘܠܦܢܝܐ. ܐܝܬܠܢ ܬܠܬܐ ܣܕܪ̈ܘܬܐ ܘܫܘܢܝܐ ܡܚܪܝܐ. ܐܝܬܠܢ ܕܐܟܝ ܪܘܫܡܐ ܡܫܢܐ ܒܐܘܪܚܐ ܕܣܕܪ̈ܘܬܐ. ܐܝܬܠܢ ܢܘܩܙܐ ܫܩܠܚ ܠܗ، ܐܢܐ ܫܘܦܢܝܬܐ X، ܫܘܦܢܝܬܐ ܬܪܝܢܐ ܕY ܡܢ ܓܘ ܪܘܫܡܐ. ܘܐܝܬܠܢ A، B، C. ܗܘܢ A، ܓܠܘܙܐ ܬܪܝ، ܓܠܘܙܐ ܚܕ، B، ܣܝܦܪ ܬܠܬܐ، ܘD، ܓܠܘܙܐ ܚܕ ܒܓܠܘܙܐ ܬܪܝ، ܚܕ ܒܓܠܘܙܐ ܬܪܝ. ܓܪܫܬܐ ܝܠܗ ܫܘܢܝܐ ܡܚܪܝܐ، ܡܫܢܐ ܢܘܩܙܬܐ AX، ܢܘܩܙܬܐ ܐܚܪܝܬܐ AX ܦܬܚܐ، Y ܦܬܚܐ. ܕܐܟܝ ܡܫܢܐ؟ ܕܥܒܕܚ ܠܗ ܟܘܢܫܐ ܡܢ X. ܬܪܝ ܡܢܝܢ̈ܐ ܫܪܝܪ̈ܐ ܣܬܝܬ. ܐܝܬܠܢ ܩܐ ܛܘܦܣܐ ܩܕܡܝܐ، ܓܪܘܫ ܡܬܠܬܐ ABC، A ܓܠܘܙܐ ܬܪܝ ܒܚܕ، ܣܝܦܪ ܬܠܬܐ، ܘC ܚܕ ܒܓܠܘܙܐ ܬܪܝ. ܕܐܟܝ ܡܒܝܘܢ ܠܢ ܐܘܐ ܪܘܫܡܐ. ܟܡܐ ܐܝܬܠܢ ܓܪܫܬܐ؟ ܬܪܝ ܚܕܝܘܬ̈ܐ ܠܝܡܝܢܐ ܘܬܠܬܐ ܚܕܝܘܬ̈ܐ ܠܬܚܬ. ܗܘܢ ܬܪܝ ܚܕܝܘܬ̈ܐ ܠܝܡܝܢܐ ܘܬܠܬܐ ܠܬܚܬ. ܐܢ ܐܡܪܚ ܝܡܝܢܐ، ܕܥܒܕܚ ܟܘܢܫܐ ܠܣܡܠܐ ܒܘܨܪܐ، ܠܥܠ ܣܝܘܡܐ، ܬܚܬ ܓܠܘܙܐ. ܗܘܢ ܩܡ ܥܒܕܚ ܣܕܪܬܐ ܕABC ܘܣܕܪܬܐ ܕܓܪܫܬܐ ܠܝܡܝܢܐ. ܘܠܬܚܬ. ܡܓܡܥܚ ܠܗ ܦܝܫܐ ܠܢ ܐܝܐ ܣܕܪܬܐ ܣܝܦܪ ܓܠܘܙܐ ܐܪܒܥܐ، ܐܝܐ ܚܕ، ܘܬܪܝ ܒܣܝܦܪ، ܘܬܠܬܐ ܒܓܠܘܙܐ ܚܡܫܐ. ܗܘܢ A ܦܬܚܐ، B ܦܬܚܐ، C ܦܬܚܐ. ܣܕܪܬܐ ܡܫܘܢܝܐ ܪܣܡ ܕܝܢ ܬܪܝ ܚܕܝܘܬ̈ܐ ܠܝܡܝܢܐ ܘܬܠܬܐ ܠܬܚܬ. ܐܝܬܠܢ ܦܘܚܡܐ ܡܚܪܝܐ. ܡܘ ܝܠܗ ܦܘܚܡܐ ܡܚܪܝܐ؟ ܝܠܗ ܓܪܘܣܬܐ ܘܡܙܥܪܬܐ. ܓܪܘܣܬܐ ܘܡܙܥܪܬܐ. ܓܪܘܣܬܐ ܐܝܡܢ ܗܘܝܐ ܦܘܚܡܘܬܐ ܕܝܢ ܪܒ ܡܢ ܚܕ، ܘܡܙܥܪܬܐ ܐܝܡܢ ܗܘܝܐ ܙܥܘܪ ܡܢ ܚܕ. ܘܡܐ ܡܫܢܐ ܡܬܠܬܐ ABC، A ܓܠܘܙܐ ܐܪܒܥܐ ܒܣܝܦܪ، ܘB ܬܪܝ ܒܐܪܒܥܐ، ܘC ܐܪܒܥܐ ܒܓܠܘܙܐ ܬܪܝ. ܦܘܚܡܘܬܐ ܡܚܪܝܬܐ ܚܕ ܥܠ ܬܪܝ. ܝܥܢܝ ܟܡܐ ܦܝܫܐ؟ ܐܟܐ ܡܘ ܒܬ ܥܒܕܚ ܦܘܚܡܘܬܐ؟ ܡܐܟܠܐ ܒܝܬ ܥܦܝܦ، ܐܟܐ ܠܝܬ ܟܘܢܫܐ ܘܒܘܨܪܐ، ܡܐܟܠܐ ܦܘܚܡܘܬܐ ܒܘܬ ܟܠܗ ܣܛܘܟܣ̈ܐ ܕܣܕܪܬܐ. ܩܡ ܦܠܛܐ ܠܢ ܐܝܐ ܣܕܪܬܐ، ܓܠܘܙܐ ܬܪܝ، ܓܠܘܙܐ ܬܪܝ ܒܣܝܦܪ، ܚܕ ܒܬܪܝ، ܘܬܪܝ ܒܓܠܘܙܐ ܚܕ. ܗܘܢ ܒܪܣܡܚ ܠܗ ܣܝܦܪ ܬܪܝ، ܓܠܘܙܐ ܬܪܝ ܒܣܝܦܪ، ܘܚܕ ܒܬܪܝ، ܘܬܪܝ ܒܓܠܘܙܐ ܚܕ، ܘܡܡܛܚ ܒܝܢܬܝܗܝ. ܦܠܛܠܢ ܐܘܐ ܪܘܫܡܐ. ܐܝܬܠܢ ܣܕܪܬܐ ܕܥܛܦܬܐ. ܝܠܗ ܣܕܪܬܐ ܫܢܐ ܦܠܛܐ ܣܕܘܪܬܐ ܒܣܟܝܡܐ ܡܚܪܝܐ ܒܥܛܦܬܐ ܚܕܪ ܣܪܢܐ. ܝܥܢܝ ܥܛܦ ܚܕܪ ܣܪܢܐ ܕܝܠܗ ܝܠܗ. ܐܢ ܥܛܦ ܚܕܪ ܣܪܢܐ ܕX، ܡܘ ܣܕܪܬܐ ܝܠܗ؟ ܓܠܘܙܐ ܚܕ ܒܣܝܦܪ، ܣܝܦܪ ܒܚܕ. ܐܝܬܠܢ ܛܘܦܣܐ ܬܠܬܐ، ܘܡܐ ܡܫܢܐ ܡܬܠܬܐ JKL، ܬܠܬܐ ܒܐܪܒܥܐ، ܐܪܒܥܐ ܒܬܪܝ، ܘܚܕ ܒܓܠܘܙܐ ܬܪܝ، ܥܛܦܬܐ ܚܕܪ ܣܪܢܐ ܬܪܝܢܐ. ܐܝܕܢ ܫܩܠܚ ܠܗ ܡܐܟܠܐ ܐܝܐ ܣܕܪܬܐ ܕܥܛܦܬܐ، ܓܠܘܙܐ ܚܕ ܒܣܝܦܪ، ܣܝܦܪ ܒܚܕ. ܒܝܬ ܣܕܝܪܬܐ. ܕܐܟܠܗ ܥܘܦܦܐ ܣܕܪܐ ܩܕܡܝܐ ܒܘܬ ܥܡܘܕܐ ܩܕܡܝܐ، ܒܘܬ ܥܡܘܕܐ ܬܪܝ، ܒܬ ܥܡܘܕܐ ܬܠܬܐ. ܗܪ ܗܕܟ ܣܕܪܐ ܩܕܡܝܐ ܒܬ ܥܡܘܕܐ ܩܕܡܝܐ ܒܬ ܥܡܘܕܐ ܬܪܝ ܒܬ ܥܡܘܕܐ ܬܠܬܐ. ܦܠܛܐ ܠܢ J ܘ K ܘ L، ܬܠܬܐ ܢܘܩܙ̈ܐ ܒܪܫܡܚ ܠܗ ܚܙܚ ܥܛܦܬܐ ܒܝܢܬܝܗܝ. ܐܝܬܠܢ ܙܕܝܪܬܐ ܕܬܠܬܐ. ܝܠܗ ܙܕܝܪܬܐ ܦܠܛܐ ܡܢܗ ܨܘܪܬܐ ܕܐܣܟܡܐ ܡܚܪܝܐ. ܒܬܠܬܐ ܐܝܬܠܢ ܬܪܝ، ܗܦܟܐ ܨܘܒܐ ܕܫܥܬܐ، ܗܦܟܐ ܕܩܛܒܐ ܕܫܥܬܐ. ܒܨܘܒܐ ܕܩܛܒܐ ܕܫܥܬܐ ܐܝܬܠܢ ܣܝܦܪ ܚܕ، ܓܠܘܙܐ ܚܕ ܒܣܝܦܪ، ܘܒܗܦܟܐ ܕܩܛܒܐ ܕܫܥܬܐ ܣܝܦܪ ܓܠܘܙܐ ܚܕ، ܚܕ ܒܣܝܦܪ. ܐܝܬܠܢ ܛܘܦܣܐ ܡܐ ܡܦܠܚ ܟܠ ܙܕܝܪܬܐ ܫܢܝܬܐ ܕܗܘ ܪܒܝܥܝܐ J، K، L، M. ܐܝܬܠܢ ܗܘ ܠܐܘܐ ܡܝܠܢܐ ܝܠܗ J، K، L، M. ܣܝܦܪ ܣܝܦܪ، ܐܪܒܥܐ ܒܬܪܝ، ܬܪܝ ܒܓܠܘܙܐ ܚܡܫܐ، ܓܠܘܙܐ ܚܕ ܒܬܠܬܐ، ܡܚܠܥ ܦܝܦ ܒܣܝܦܪ، ܓܠܘܙܐ ܚܕ، ܚܕ ܒܣܝܦܪ. ܣܕܪܐ ܩܕܡܝܐ ܒܬ ܟܠܗ ܥܡܘܕܐ، ܡܐ ܒܩܠܒܝ، ܦܝܫܐ ܐܝܐ ܣܝܦܪ عكس إشارة. ܘܣܕܪܐ ܬܪܝܢܐ ܒܬ ܟܠܗ ܥܡܘܕܐ، ܐܝ ܨܠܝܐ ܠܬܚܬ ܝܠܗ ܣܒܒ ܝܠܗ ܣܝܘܡܐ ܚܕ. ܪܫܡܚ ܠܗ ܦܝܫܐ ܗܦܟܐ ܩܛܒܐ ܕܫܥܬܐ. ܬܪܝ ܢܘܠܚ ܠܗ ܒܨܘܒܐ ܕܩܛܒܐ ܕܫܥܬܐ. ܪܣܡ ܕܝܢ ܦܝܫܐ ܗܕܟܐ ܒܨܘܒܐ ܡܫܢܐ، ܨܘܒܐ ܕܩܛܒܐ ܕܫܥܬܐ، 90 ܕܪܓܐ. ܡܚܠܗ ܣܝܦܪ ܚܕ، ܓܠܘܙܐ ܚܕ ܒܣܝܦܪ، ܩܕܡܝܬܐ ܕܟܬܘܝܐ ܩܠܒܐ ܘܪܡܙܐ ܠܐ ܡܫܚܠܦܝ، ܐܝ ܬܪܝܢܬܐ ܩܠܒܐ ܘܪܡܙܐ ܡܫܚܠܦܝ. ܗܘܠܗ ܐܪܒܥܐ ܣܝܦܪ، ܓܠܘܙܐ ܐܪܒܥܐ، ܓܠܘܙܐ ܬܪܝ ܒܚܕ. ܐܢ ܪܫܡܚ ܠܗ ܦܝܫܐ ܗܦܟܐ ܕܩܛܒܐ ܕܫܥܬܐ. ܐܝ ܬܪܝܢܬܐ ܒܨܘܒܐ ܕܩܛܒܐ ܕܫܥܬܐ. ܐܝܬܠܢ ܬܠܬܐ ܐܪܒܥܐ ܡܬܚܒܢܐ ܘܟܢܐ ܕgrammar. ܡܬܚܒܢܐ ܡܦܠܚ ܪܡܙܐ، ܐܢܐ ܘܪܡܙܐ ܝܠܗ ܕܡܬܚܒܢܐ، ܬܪܝ ܚܛ̈ܐ ܬܪܝܨܐ ܥܡܘܕܐܝܬ. ܕܐܟܝ ܫܪܚ ܠܗ؟ ܝܠܗ ܒܐܝܐ ܨܘܪܬܐ، ܐܢܐ ܣܛܘܟܣܐ، ܐܘܐ ܣܛܘܟܣܐ ܒܝܬ ܕܗܘ ܣܛܘܟܣܐ، ܒܨܪ ܐܘܐ ܣܛܘܟܣܐ ܒܝܬ ܕܗܘ ܣܛܘܟܣܐ. ܗܘܠܗ ܚܕ ܒܝܬ ܐܪܒܥܐ، ܒܨܪ ܬܠܬܐ ܒܝܬ ܬܪܝ. ܦܠܛܐ ܠܢ ܫܘܝܘܬܐ ܓܠܘܙܐ ܬܪܝ. A ܒܘܬ D ܒܨܪ C ܒܘܬ B. ܐܝܬܠܢ ܛܘܦܣܐ ܩܕܡܝܐ، ܡܬܚܒ، ܡܫܟܚ ܡܬܚܒܢܐ ܙܕܝܪܬܐ. ܐܫܬܐ ܒܚܡܫܐ، ܬܡܢܝܐ ܒܬܠܬܐ، ܐܫܬܐ ܒܬܠܬܐ، ܒܨܪ ܚܡܫܐ ܒܘܬ ܬܡܢܝܐ، ܐܝܬܠܢ 18 ܒܨܪ 40، ܓܠܘܙܐ 22. ܬܪܝ ܐܝܬܠܢ ܚܕ ܥܠ ܬܠܬܐ، ܬܪܝ ܥܠ ܬܠܬܐ، ܓܠܘܙܐ ܐܫܬܐ ܒܬܠܬܐ. ܚܕ ܥܠ ܬܠܬܐ ܒܝܬ ܬܠܬܐ، ܒܨܪ ܬܪܝ ܥܠ ܬܠܬܐ ܒܝܬ ܓܠܘܙܐ ܐܫܬܐ، ܟܡܐ ܦܝܫܐ ܠܢ؟ ܦܝܫܐ ܠܢ ܚܡܫܐ. ܐܝܬܠܢ ܟܢܐ ܕgrammar. ܕܐܟܝ ܫܪܚ ܠܗ ܛܟܣܐ ܕܬܟܠܝܬܐ ܒܐܘܪܚܐ ܕܟܢܐ ܕgrammar؟ ܐܝܡܢ ܗܘܐ ܠܢ ܬܪܝ ܒܬܪܝ. ܐܘܐ ܛܟܣܐ ܬܪܝ ܬܩܠܝܬ̈ܐ، ܫܪܚ ܠܗ ܒܐܘܪܚܐ ܕܟܢܐ ܕgrammar، ܕܐܟܝ ܕܫܩܝܠܐ ܒܐܘܪܚܐ ܕܫܒܬܐ ܘܡܚܠܦܬܐ. ܒܘܝܢܐܝܬ ܐܝܬܠܢ ܩܢܘܢ ܕܡܫܘܐ، dx، x ܝܠܗ dx ܥܠ d، y dy ܥܠ d. d ܝܥܢܝ ܡܬܚܒܐ. dx ܡܫܢܚ ܫܘܦܐ ܕܥܒܘܕ x a ܒc، ܘܥܡܘܕܐ ܬܪܝܢܐ ܥܒܘܕ y. dy ܥܒܘܕ x ܨܠܝ ܕܐܟܝ ܕܝܠܗ، ܘܡܫܢܐ ܥܒܘܕ y ܝܠܗ c. ܐܝܬܠܢ ܬܠܬܐ ܐܕܫܢܬܐ، ܐܕܫܢܬܐ ܕܛܟܣܐ ܡܢ ܬܪܝ ܬܩܠܝܬ̈ܐ ܚܛܝ̈ܐ، ܬܪܝ ܓܢܝܙ̈ܐ. ܐܝܬܠܢ ܩܕܡܝܬܐ ܐܝܡܢ d ܗܘܝܐ ܣܝܦܪ، ܐܝܕܢ ܛܟܣܐ ܝܠܗ ܡܬܚܒܐ. ܐܝܡܢ d ܠܐ ܗܘܝܐ ܣܝܦܪ، d ܠܐ ܗܘܝܐ ܣܝܦܪ، ܩܕ ܛܟܣܐ ܝܠܗ ܡܬܚܒܐ. ܐܝܡܢ d ܗܘܝܐ ܣܝܦܪ، ܟܠܗ ܗܘܝ ܣܝܦܪ، ܛܟܣܐ ܝܠܗ ܠܐ ܡܬܚܒܐ. ܐܝܡܢ d ܗܘܝܐ ܣܝܦܪ، ܘdx ܠܐ ܗܘܝܐ ܣܝܦܪ، dy ܠܐ ܗܘܝܐ ܣܝܦܪ، ܛܟܣܐ ܝܠܗ ܠܐ ܡܬܗܘܝܢܐ. ܬܠܬܐ ܐܕܫ̈ܐ ܐܝܬܠܢ، ܡܬܚܒܐ، ܠܐ ܡܬܚܒܐ، ܘܠܐ ܡܬܗܘܝܢܐ. ܠܐ ܡܬܚܒܐ ܝܥܢܝ ܠܐ، غير محدد، ܠܐ ܡܬܗܘܝܢܐ مستحيل. ܐܝܬܠܢ ܛܘܦܣܐ ܬܪܝ، ܐܝܬܠܢ ܐܘ ܛܟܣܐ ܘܡܪܐ ܒܫܪܝ ܠܗ ܐܘܪܚܐ ܕܟܢܐ ܕgrammar. ܐܚܢܝ ܡܘܚ ܣܢܝܩܐ d، ܘdx، ܘdy. d ܥܒܘܕ x ܚܕ ܒܬܪܝ، ܥܒܘܕ y ܓܠܘܙܐ ܚܕ ܒܓܠܘܙܐ ܚܕ. ܕܐܝܬܠܢ ܚܕ ܒܝܬ ܓܠܘܙܐ ܚܕ، ܘܬܪܝ ܒܝܬ ܓܠܘܙܐ ܚܕ. ܒܨܪ ܬܪܝ ܒܝܬ ܓܠܘܙܐ ܚܕ. ܟܡܐ ܫܘܐ؟ ܡܓܡܥܚ ܠܗ ܦܝܫܐ ܠܢ ܚܕ. ܐܝܕܢ ܛܟܣܐ ܡܬܚܒܐ، d ܠܐ ܫܘܐ ܣܝܦܪ. ܐܬܚ dx، ܐܡܪܢ ܡܘ ܡܫܢܐ؟ ܥܒܘܕ x ܡܫܢܝ ܦܝܫܝ c. ܬܠܬܐ ܒܓܠܘܙܐ ܚܕ، ܥܡܘܕܐ ܡܫܢܐ، ܘܒܨܠ ܕܐܟܝ ܕܝܠܗ ܓܠܘܙܐ ܚܕ ܒܓܠܘܙܐ ܚܕ، ܬܠܬܐ ܒܝܬ ܓܠܘܙܐ ܚܕ، ܒܨܪ ܓܠܘܙܐ ܒܝܬ ܓܠܘܙܐ ܚܕ، ܝܠܗ ܓܠܘܙܐ ܐܪܒܥܐ. ܐܝܕܢ x ܝܠܗ dx ܥܠ d، dx ܓܠܘܙܐ ܐܪܒܥܐ ܥܠ ܚܕ، d، ܐܝܕܢ جواب x ܝܠܗ ܐܪܒܥܐ، ܓܠܘܙܐ ܐܪܒܥܐ. ܐܬܚ dy، x ܨܠܝ ܕܐܟܝ ܕܝܠܗ، ܥܒܘܕ x ܚܕ ܒܬܪܝ، ܥܒܘܕ y ܡܫܚܠܦܝ ܦܝܫܝ ܬܠܬܐ ܓܠܘܙܐ ܚܕ. ܐܦ ܐܝܬܠܢ ܡܬܚܒܐ ܕܝܗ، ܚܕ ܒܝܬ ܓܠܘܙܐ ܚܕ، ܒܨܪ ܬܪܝ ܒܝܬ ܬܠܬܐ. ܐܝܕܢ ܟܡܐ ܦܝܫܐ ܠܢ؟ ܓܠܘܙܐ ܫܒܥܐ. ܐܝܕܢ ܓܠܘܙܐ ܫܒܥܐ ܥܠ ܚܕ، ܓܠܘܙܐ ܫܒܥܐ. ܐܝܕܢ ܫܪܝܐ ܕܛܟܣܐ x ܓܠܘܙܐ ܐܪܒܥܐ، ܢܩܨܬܐ xy، x ܓܠܘܙܐ ܐܪܒܥܐ، y ܝܠܗ ܓܠܘܙܐ ܫܒܥܐ. ܐܝܬܠܢ ܒܝܬ، ܗܘܠ ܡܪܠܢ ܬܩܠܬܐ ܠܐ ܝܠܗ ܒܨܘܪܬܐ ܓܘܢܝܬܐ، ܩܡ ܕܐܬܚ ܥܒܕܚ ܨܘܪܬܐ ܓܘܢܝܬܐ. ܐܝܬܠܢ ܓܠܘܙܐ y ܡܝܬܚ ܠܗ ܣܘܦܐ، ܦܝܫܐ ܬܠܬܐ ܒܨܪ y ܫܘܐ ܓܠܘܙܐ ܬܪܝ، ܐܝ ܬܪܝܢܬܐ ܬܪܝܨܬܐ ܝܠܗ ܨܠܝܐ ܕܐܟܝ ܕܝܠܗ. ܐܝܕܢ ܐܘܐ ܛܟܣܐ ܫܪܚ ܠܗ ܒܐܘܪܚܐ ܕܟܢܐ ܕgrammar. ܩܡ ܐܬܚ d، ܥܒܘܕ x ܥܒܘܕ y، ܬܠܬܐ ܒܬܠܬܐ ܓܠܘܙܐ ܚܕ ܒܓܠܘܙܐ ܚܕ. ܬܠܬܐ ܒܝܬ ܓܠܘܙܐ ܚܕ، ܒܨܪ ܬܠܬܐ ܒܝܬ ܓܠܘܙܐ ܚܕ. ܐܝܕܢ d ܡܘ ܫܘܐ؟ d ܝܠܗ ܣܝܦܪ. d ܝܠܗ ܣܝܦܪ، ܐܝܕܢ ܐܝܬܠܢ ܬܪܝ حالات، ܐܝܡܢ ܠܐ ܡܬܚܒܐ ܘܠܐ ܡܬܗܘܝܢܐ. ܕܐܬܚ ܫܪܚ ܠܗ ܐܝܡܢ ܒܛܠܐ dx dy ܠܐ ܫܘܐ ܣܝܦܪ، ܐܢ ܗܘܐ ܠܗ ܣܝܦܪ، ܠܐ ܡܬܚܒܐ، ܠܐ ܣܝܦܪ، ܠܐ ܡܬܗܘܝܢܐ. ܐܬܚ dx، ܗܘ ܕx ܡܫܚܠܦܝ ܦܝܫܐ ܓܠܘܙܐ ܬܪܝ ܒ7. ܗܘ ܕy ܨܠܝ ܓܠܘܙܐ ܚܕ ܒܓܠܘܙܐ ܚܕ. ܐܝܕܢ ܐܝ ܓܠܘܙܐ ܬܪܝ ܒܝܕ ܓܠܘܙܐ ܚܕ، ܘ7 ܒܝܕ ܓܠܘܙܐ ܚܕ. ܐܝܕܢ ܟܡܐ ܫܘܐ؟ 9. ܐܝܕܢ ܠܐ ܫܘܐ ܣܝܒܪ، ܐܝܕܢ ܛܟܣܐ ܠܐ ܡܬܗܘܝܢܐ. ܗܪ ܗܕܟ ܐܝܬܠܢ ܐܝܡܢ ܗܘܐ ܛܟܣܐ ܕܝܢ ܬܠܬܐ ܬܠܬܐ. ܕܐܟܝ ܕܥܒܕܚ ܠܗ؟ ܥܒܘܕ A، B، C ܫܘܐ D. ܐܝܕܢ ܐܢܐ ܬܪܝ ܩܕܡܝܐ ܓܪܫܚ ܚܕ ܚܛ، ܬܢܚ ܠܗ ܚܕܐ ܓܗܐ ܐܚܪܬܐ. ܡܬܚܒܐ ܕܝܗ A ܒܘܬ B ܒܘܬ C، B ܒܘܬ C ܒܘܬ A. ܗܕܟܐ ܒܚܕܐ ܨܘܪܬܐ ܕܝܠܗ ܡܒܝܘܢܐ مقابل ܕܝܢ. ܒܨܪ ܡܢ ܐܠܬܚܬ ܕܣܩܚ ܩܕܡܝܐ ܝܬܝܪ ܬܪܝܢܐ، ܝܬܝܪ ܬܠܝܬܝܐ ܕܐܟܝ ܕܝܠܗ ܡܒܝܘܢܐ ܒܐܝܐ ܨܘܪܬܐ. ܐܝܬܠܢ ܛܘܦܣܐ ܬܠܬܐ، ܘܡܐ ܡܫܟܚ ܡܬܚܒܢܐ ܕܙܕܝܪܬܐ. 4 ܒܓܠܘܙܐ 3 ܒ2، ܓܠܘܙܐ 2، 10 ܒ6، 0، 1، 1. ܡܘ ܐܝܬܠܢ 3 ܒ3، ܡܘ ܡܙܝܕܚ؟ ܬܪܝ ܥܡܘܕ̈ܐ ܐܚܪ̈ܢܐ، ܐܢܐ ܬܪܝ ܩܕܡܝܐ ܡܙܝܕܚ ܠܗ ܚܕܐ ܓܗܐ ܐܚܪܬܐ. 4 ܒܓܠܘܙܐ 3 2، ܓܠܘܙܐ 2، 10 ܒ6. ܕܥܒܕܚ ܠܗ، ܡܦܠܛܚ ܠܗ ܪܘܦܦܐ ܕܝܗ، ܟܡܐ ܦܠܛܐ ܠܢ؟ ܓܠܘܙܐ 44. ܐܝܬܠܢ واجب ܩܐܠܘܟܘܢ، ܡܫܟܚ ܡܬܚܒܢܐ ܕܙܕܝܪܬܐ 7 ܒ9، 5 ܒ2. 7 ܒ2، ܒܨܪ 5 ܒ9. ܐܢܐ ܟܠܗ نفس ܐܘܪܚܐ. ܬܪܝ، ܡܦܠܚ ܟܢܐ ܕgrammar ܠܫܪܝܬܐ ܕܛܟܣܐ ܚܛܝܐ. ܐܝܟܐ ܒܫܪܚ ܠܗ؟ ܒܐܘܪܚܐ ܕܟܢܐ ܕgrammar. ܐܝܬܠܢ ܡܠܘܐܐ 3 5، ܩܠܝܒܐ ܕܙܕܝܪܬܐ. ܐܢ ܗܘܐ ܠܢ ܬܪܝ ܙܕܝܪ̈ܘܬܐ، ܘܠܐ ܗܘܝܐ ܡܪܒܥܝܬܐ. ܘܫܪܛܐ ܐܠܐ ܐܗܐ ܫܪܛܐ ܠܐ ܝܠܗ ܡܠܝܢܐ، ܣܒܒ ܐܝܬ ܬܡܐ ܙܕܝܪܬܐ ܡܪܒܥܝܬܐ ܠܝܬ ܠܗ ܩܠܝܒܐ. ܐܢ ܝܗܘܐ ܦܠܛ ܪܘܦܦܐ ܙܕܝܪܬܐ ܕA ܓܘ ܙܕܝܪܬܐ ܕB، ܗܘܐ ܙܕܝܪܬܐ ܕܚܕܝܘܬܐ. A ܒܘܬ B ܫܘܐ B ܒܘܬ A، ܘܫܘܐ I، ܘܪܡܙܐ ܕܝܗ ܪܡܙܚ ܠܗ A ܐܘܣ ܓܠܘܙܐ 1. ܩܐ ܛܘܦܣܐ ܩܕܡܝܐ، ܬܚܒ ܐܢ ܝܗܘܐ ܙܕܝܪܬܐ ܕB ܩܠܝܒܐ ܙܕܝܪܬܐ ܕA. ܬܕܟ ܦܠܛ ܪܘܦܦܐ ܕܐܢܐ ܬܪܝ ܙܕܝܪ̈ܘܬܐ، ܣܕܪܐ ܩܕܡܝܐ ܒܘܬ ܬܠܬܢܐ ܥܡܘܕ̈ܐ، ܗܪ ܗܕܟ ܣܕܪܐ ܬܪܝܢܐ ܒܘܬ ܬܠܬܢܐ، ܣܕܪܐ ܬܠܝܬܝܐ ܒܘܬ ܬܠܬܢܐ ܙܕܝܪ̈ܘܬܐ. ܦܠܛܢ ܐܝܐ ܙܕܝܪܬܐ، ܐܢ ܦܠܛܠܢ ܙܕܝܪܬܐ ܕܚܕܝܘܬܐ، ܕܝܠܗ ܟܠܗ ܚܨܘܨܝ ܣܝܒܪ ܫܒܘܩ ܡܢ ܩܛܪܐ ܪܫܝܐ ܝܠܗ 1. ܐܝܕܢ B ܝܠܗ ܩܠܝܒܐ ܙܕܝܪܬܐ ܕA. ܓܘ ܒܝܬ ܐܝܬܠܢ ܐܢܐ ܬܪܝ ܙܕܝܪ̈ܘܬܐ A ܘB، ܫܩܠܚ ܣܕܪܐ ܩܕܡܝܐ ܒܘܬ ܥܡܘܕܐ ܩܕܡܝܐ ܒܘܬ ܥܡܘܕܐ ܬܪܝ، ܣܕܪܐ ܬܪܝܢܐ ܒܘܬ ܬܪܘܝ ܥܡܘܕ̈ܐ، ܦܠܛܠܢ ܐܘܐ ܫܪܝܐ، ܠܐ ܝܠܗ ܩܠܝܒܐ، ܣܒܒ ܠܐ ܝܠܗ ܙܕܝܪܬܐ، ܠܐ ܫܘܐ ܙܕܝܪܬܐ ܕܚܕܝܘܬܐ ܙܕܝܪܬܐ ܕI. ܐܝܬܠܢ ܩܠܝܒܐ ܕܙܕܝܪܬܐ ܡܪܒܥܝܬܐ ܡܢ ܕܪܓܐ M. ܡܢ ܕܪܓܐ ܬܪܝ ܒܬܪܝ ܡܬܚ ܠܗ ܫܡܐ M. A، B، C، D. ܡܘ ܫܘܐ ܩܢܘܢ ܕܝܗ؟ 1 ܒܪܫ ܡܬܚܒܐ ܕܙܕܝܪܬܐ، ܐܢܐ ܬܪܝ ܡܫܚܠܦܝ ܒܫܘܦܐ، ܘܐܢܐ ܬܪܝ ܡܫܚܠܦܝ ܒܪܡܙܐ. A ܘD ܡܫܚܠܦܝ ܒܫܘܦܐ، ܘC ܘD ܡܫܚܠܦܝ ܒܪܡܙܐ. ܐܘ ܩܢܘܢ ܩܠܝܒܐ ܕܙܕܝܪܬܐ ܡܢ ܕܪܓܐ ܬܪܝ. ܐܝܬܠܢ ܐܝܡܢ ܕܗܘܐ ܠܢ M، ܐܝܡܢ ܕܗܘܝܐ M ܩܠܝܒܐ ܕܙܕܝܪܬܐ، ܡܫܟܚ ܩܠܝܒܐ ܕܙܕܝܪܬܐ ܐܢ ܗܘܐ ܠܗ ܩܠܝܒܐ. M ܓܠܘܙܐ ܬܪܝ ܒܬܪܝ، ܬܠܬܐ ܓܠܘܙܐ ܐܪܒܥܐ. ܩܡ ܦܠܛܚ ܡܬܚܒܢܐ. ܡܬܚܒܐ، ܐܘ ܪܡܙ ܡܬܚܒܐ، ܓܠܘܙܐ ܬܪܝ، ܬܠܬܐ، ܬܪܝ ܒܓܠܘܙܐ ܐܪܒܥܐ، ܬܪܝ ܒܘܬ ܓܠܘܙܐ ܐܪܒܥܐ، ܒܨܪ ܬܠܬܐ ܒܬܪܝ، ܟܡ ܦܠܛܐ ܠܢ؟ جواب ܝܠܗ ܬܪܝ. إذن ܠܐ ܫܘܐ ܣܝܦܐ. ܐܬܚ ܡܬܚܒܢܐ ܕܙܕܝܪܬܐ ܠܐ ܝܠܗ ܣܝܦܪ. ܕܐܬܚ ܡܦܠܛܚ ܡܬܚܒܢܐ، ܐܡܪܢ ܐܢܐ ܬܪܝ ܚܕ ܥܠ ܡܬܚܒܢܐ، ܚܕ ܥܠ ܬܪܝ. ܐܢܐ ܬܪܝ ܡܫܚܠܦܝ ܒܫܘܦܐ، ܝܥܢܝ ܦܝܫܐ ܓܠܘܙܐ ܐܪܒܥܐ، ܓܠܘܙܐ ܬܪܝ، ܘܬܠܬܐ ܒܬܪܝ، ܡܥܒܒܚ ܠܗ ܐܘ ܝܠܗ ܫܪܝܐ. ܐܝ ܬܪܝ ܒܝܬ، ܐܝܡܢ ܕܗܘܐ ܠܢ ܐܝ ܙܕܝܪܬܐ، ܕܐܬܚ ܡܦܠܛܚ ܡܬܚܒܐ. ܚܕ ܥܠ ܬܪܝ ܒ12، ܒܨܪ ܬܠܬܐ ܒܬܪܝ، ܦܠܛܐ ܠܢ ܣܝܦܪ، ܟܕ ܐܗܐ ܙܕܝܪܬܐ ܠܝܬ ܠܗ ܩܠܝܒܐ، ܟܕ ܡܬܚܒܢܐ ܕܙܕܝܪܬܐ ܫܘܐ ܣܝܦܪ، ܟܕ ܙܕܝܪܬܐ ܠܝܬ ܠܗ ܩܠܝܒܐ. ܐܝܬܠܢ ܬܩܠܬܐ ܕܙܕܝܪܬܐ، AX ܝܬܝܪ B. ܕܐܟܝ ܫܘܐ AX ܝܬܝܪ B؟ ܥܘܬ X ܥܘܬ Y ܝܠܗ ܙܕܝܪܬܐ ܕA. X ܝܠܗ ܡܫܚܠܦܐ XY، ܘB ܝܠܗ ܥܡܘܕܐ ܕܫܘܐ. ܕܐܟܝ ܫܪܚ ܠܗ ܐܝܐ؟ إذن X ܫܘܐ B، ܐܝ ܐܘܣ ܓܠܘܙܐ ܚܕ. إذن X ܫܘܐ، AX ܫܘܐ B، ܐܝ ܬܩܠܬܐ ܕܙܕܝܪܬܐ ܕܐܟܝ ܫܪܚ ܠܗ؟ ܐܝ ܕܐܙܠܐ ܗܘܐ ܨܘܒܐ ܦܝܫܐ A ܩܠܝܒܐ B. ܐܝܬܠܢ ܩܐ ܬܘܕܘܣܐ، ܟܬܘܒ ܬܩܠܬܐ ܕܙܕܝܪܬܐ، ܛܦܣܢܐ ܛܟܣܐ ܚܛܝܐ، X ܝܬܝܪ Y ܫܘܐ 8، 2X ܝܬܝܪ Y ܫܘܐ 1. AX ܝܬܝܪ B. ܐܡܪܢ A ܥܘܬ X ܚܕ ܒܬܪܝ ܘܚܕ ܒܚܕ ܥܘܬ Y. X ܡܫܚܠܦܐ، ܐܝܬܠܢ ܬܪܝ ܡܫܚܠܦܐ، XY. ܘB ܝܠܗ ܥܘܬܐ ܫܘܐ 8 ܒܚܕ. ܐܚܢܝ ܣܢܝܩܐ ܐܝܐ ܙܕܝܪܬܐ A ܥܒܕܚ ܠܗ A ܩܠܝܒܐ، ܕܐܙܠܐ ܨܘܒܐ ܐܚܪܢܐ. إذن ܡܬܚܒܐ ܕܝܗ ܝܠܗ ܚܕ ܒܝܬ ܚܕ، ܬܪܝ ܒܝܬ ܚܕ، ܦܠܛܐ ܠܢ ܓܠܘܙܐ ܚܕ، ܠܐ ܫܘܐ ܣܝܦܪ. إذن ܡܨܚ ܡܦܠܛܚ ܡܬܚܒܐ ܕܝܗ. إذن ܚܕ ܥܠ ܡܬܚܒܐ، ܐܢܐ ܬܪܝ ܡܫܚܠܦܝ ܒܫܘܦܐ، ܐܢܐ ܒܪܡܙܐ، ܡܚܐ ܠܗ ܓܠܘܙܐ ܚܕ ܒܝܬ ܓܘܝܐ، ܐܝ ܝܠܗ ܩܠܝܒܐ ܕܙܕܝܪܬܐ. A ܩܠܝܒܐ. ܐܝ ܝܠܗ A ܩܠܝܒܐ. إذن X ܫܘܐ A ܩܠܝܒܐ B. ܕܝܗ ܥܒܕܚ ܠܗ ܥܘܦܦܐ ܣܕܪܐ ܩܕܡܝܐ ܒܘܬ ܥܡܘܕܐ، ܣܕܪܐ ܬܪܝܢܐ ܒܘܬ ܥܡܘܕܐ، ܦܠܛܐ ܠܢ ܓܠܘܙܐ 7 ܒ15. إذن X ܓܠܘܙܐ 7، Y ܝܠܗ 15. ܩܕܡܝܐ ܕܐܡܪܚ AX ܫܘܐ B، ܡܨܠܚ ܠܗ ܙܕܝܪܬܐ ܕA ܕܝܠܗ ܥܘܬ X ܥܘܬ Y، X ܝܠܗ ܡܫܚܠܦܐ XY، ܘB ܝܠܗ ܥܘܬ ܕC. ܡܦܠܛܚ ܡܬܚܒܐ ܕA، ܘܡܦܠܛܚ ܩܠܝܒܐ ܕA، ܡܬܚ ܠܗ ܒܘܬ ܙܕܝܪܬܐ ܕB، ܡܦܠܛܚ ܫܘܝܘܬܐ ܕX ܥܠܗ ܝܠܗ ܫܘܝܘܬܐ X، ܘܬܚܬܐ ܝܠܗ y. ܘܡܪ ܕܟܘܪ ܐܢ ܝܗܘܐ ܕܘܪܫܐ، ܕܟܘܪ ܐܢ ܝܗܘܐ ܙܕܝܪܬܐ ܩܕܡܝܬܐ ܩܠܝܒܐ ܬܪܝܢܬܐ، ܕܟܪ ܥܘܦܦܐ ܐܢܐ ܬܪܝ. ܗܪ ܗܕܟ ܐܝܐ ܐܚܪܬܐ. ܬܪܝ ܡܫܟܚ ܩܠܝܒܐ ܙܕܝܪܬܐ ܐܢ ܗܘܐ ܠܗ ܩܠܝܒܐ. ܫܩܠܚ ܩܠܝܒܐ ܕܐܝܐ، ܦܠܛܚ ܫܘܝܘܬܐ ܕܝܗ. ܐܢܐ ܝܠܗ ܘܠܝܬܐ ܩܐܠܘܟ. ܐܝܬܠܢ ܬܠܬܐ ܐܫܬܐ ܡܢܝܢܐ ܡܪܟܒܐ. ܡܢܝܢܐ ܡܪܟܒܐ ܝܠܗ ܐܝܡܢ ܕܗܘܐ ܡܢܝܢܐ ܨܠܡܢܝܐ ܘܡܢܝܢܐ ܫܪܝܪܐ. ܕܚܒܫ I. I ܝܠܗ ܥܩܪܐ ܕܓܠܘܙܐ ܚܕ، ܘI ܡܪܒܥܐ ܝܠܗ ܚܕ. ܕܐܟ ܐܝܬܠܢ ܡܢܝܢܐ ܨܠܡܢܝܐ ܝܠܗ ܥܩܪܐ ܡܪܒܥܐ ܠܡܢܝܢܐ ܓܠܘܙܐ، ܡܨܝܢܬܐ ܝܠܗ ܟܬܒܬܐ ܐܝܡܢ ܡܢܝܢܐ ܨܠܡܢܝܐ ܥܠ ܨܘܪܬܐ ܕBI، ܟܕ B ܝܠܗ ܡܢܝܢܐ ܫܪܝܪܐ، ܘI ܝܠܗ ܚܕܝܘܬܐ ܨܠܡܢܝܬܐ. ܡܪܒܥܐ ܕܓܠܘܙܐ ܕܡܢܝܢܐ ܨܠܡܢܝܐ ܝܠܗ ܡܢܝܢܐ ܓܠܘܙܐ ܕܦܝܫܠܗ ܡܦܠܘܚܐ ܠܡܝܕܥܬܐ. ܟܠ I، ܥܩܪܐ ܕI ܓܠܘܙܐ ܝܠܗ I. ܥܩܪܐ ܕܓܠܘܙܐ ܬܪܝ ܡܨܚ ܟܬܒܚ ܠܗ I ܥܩܪܐ ܬܪܝ. ܥܩܪܐ ܕܓܠܘܙܐ ܐܪܒܥܐ، ܐܪܒܥܐ ܝܠܗ ܬܪܝ. ܥܩܪܐ ܕܓܠܘܙܐ ܚܕ ܝܠܗ I. I ܡܪܒܥܬܐ ܝܠܗ ܓܠܘܙܐ ܚܕ. ܐܝܬܠܢ ܩܐ ܛܘܦܣܐ ܬܠܬܐ، ܟܬܘܒ ܟܡܝܘܬܐ ܒܬܚܘܝܬܐ ܕI. ܬܠܬܐ ܥܩܪܐ ܕܓܠܘܙܐ 16، ܬܠܬܐ ܨܠܝܐ ܕܐܟܝ ܕܝܠܗ، 16 ܐܬܝܬܐ ܝܠܗ ܡ16 ܒܝܬ ܓܠܘܙܐ ܚܕ، ܥܩܪܐ ܕ16 ܝܠܗ ܐܪܒܥܐ، ܥܩܪܐ ܕܓܠܘܙܐ ܚܕ ܝܠܗ I. ܒܝܬ ܓܠܘܙܐ ܥܩܪܐ ܕܓܠܘܙܐ 75. 75 ܝܠܗ ܬܠܬܐ ܒܝܬ 25، ܘܚܡܫܐ ܝܠܗ ܚܡܫܐ، ܓܠܘܙܐ ܦܝܫܐ ܥܩܪܐ ܬܠܬܐ. ܗܠ ܐܟܐ ܟܘܪܣܐ ܩܕܡܝܐ، ܚܬܐ ܡܟܡܠܚ ܟܘܪܣܐ ܬܪܝ.